শ্রী জগন্নাথ শ্রীক্ষেত্র চন্দন নমই শ্রী বাসুদেব দেবকী নন্দন প্রথমরে তুম পাদ করুচি বন্দন দ্বিতীয়রে তুম কথা করিবি গায়ন উছুলে যমুনা নই একুল সে কূল কাহ্নুকু পাইবা পাই গোপী হে বিকল গোমাতা স্নান হেব যমুনা নই রে গোপী মানে গাধেইবে কন্হেই সাথীরে सहस्र गोपी साथे कान्हू तो गोटिए जमुना रे स्नान पाई जानती सभिए अरे आनंद खेलई गोपे बहई मलय जुआड़े शुणिबु शुभे राधा कृष्ण जय सज भार कांधे नहीं जानती गोपाल ब्रजवासी हस खुशी हुअंती सकल क्षीरसर बसा दही घी भार नहीं कोठरे हुअंती मेल सबु एक होई हटिया नागर कान्हू गोपी मेले बसी त्रिभंगी ठाणी रे नाचे बजाई बंसी राधारानी अभिमानी कान्हू मुह चाही मने मने भावे कान्हा ए कामो पाई भोला कान्हू बेणु पानी सबु जानी पारी प्राण प्रिया राधारानी हाथ कुजे धरी तुहे मिसी गला परे जुगल मूरती शोभा पाए सते अबाहीरा संगे मोती राधा कृष्ण प्रेम ठारू नाही किछि आन प्रेम भरा भक्तिर अपूर्व मिलन आहा जुगल मूर्ति दर्शन भाग्य थिले मिले से दिन आसीछि आजि जमुनार कूले राधा कृष्ण प्रेम ठारू नाही किछि आन प्रेम भरा भक्तिर अपूर्व मिलन जुगल मूर्ति दर्शन भाग्य थिले मिले से दिन आसीछि आज जमुनार कूले रे फगु उड़े खेलई आनंद अबीर रे भिजी भिजी खेलई गोविंद द्वापर लीला खेला कहानी को नहीं तोल पर्व हुए पुणी कला जन्म पाई फगुण रे विमान रे बसिकी गोविंद फगु खेलु थांती पुणी से परमानंद सगुनर नारी कर धरा धरी होई नाचु थांती कृष्ण प्रेमे गीत गाई गाई केवल हिमित पुणी केवले संगात आम कान्हा परी केही सुंदर नाही बेणु पाणी बेणु धारी
ତ୍ରିଭଙ୍ଗୀ ଠାଣିରେ ଚାହିଁଛି ରାଧାକୁ ପୁଣି ବାଙ୍କ ଚାହାଣୀରେ। କେବଳ ଇମିତ ପୁଣି କେବଳ ଏ ସଙ୍ଗାତ ଆମ କାହ୍ନା ପରି କେହି ସୁନ୍ଦର ନାହିଁ ତ। ବେଣୁ ପାଣି ବେଣୁ ଧାରି ତ୍ରିଭଙ୍ଗୀ ଠାଣିରେ ଚାହିଁଛି ରାଧାକୁ ପୁଣି ବାଙ୍କ ଚାହାଣୀରେ। ଗୋପୀମାନେ କହୁଛନ୍ତି ଶୁଣରେ କହ୍ନାଇ 1600 ଗୋପୀଙ୍କର ଭରସା ଯେ ତୁହି। ଦିନଟିଏ ନ ଦେଖିଲେ ତୋତେରେ କହ୍ନାଇ ଅମାବାସ୍ୟା ପରି ଲାଗେ ଆମକୁ ପୁନେଇ। 1600 ଗୋପୀଙ୍କର ତୁହି ଗହଳା ମାଳି ତୋ ପାଇଁ କିଜିଛନ୍ତି ଗୋପର ଗୁଆଳି। ଘର ଦ୍ୱାର ଛାଡ଼ି ସବୁ ତୋ ପଛରେ ପଡ଼ି ସମସ୍ତଙ୍କ ଘର ଦ୍ୱାର ଗଲାଣି ଉଜୁଡ଼ି। ସମସ୍ତଙ୍କ କଥା ଶୁଣି ହସନ୍ତି ଗୋବିନ୍ଦ ରାଧାକୁ ପାଖରେ ପାଇ ଅଧିକ ଆନନ୍ଦ। ବିମାନରେ ବସି ପୁଣି ଗୋଠକୁ ଯାଆନ୍ତି ନିଜେ ଖାଇ ସମସ୍ତଙ୍କୁ ପ୍ରସାଦ ବାଣ୍ଟନ୍ତି। ଛଡ଼ା ଛଡ଼ି ହେଉଥାନ୍ତି ସୁବଳ ସୁଦାମ ତାଙ୍କୁ ଭୋଗ ଦେଉଥାନ୍ତି ପ୍ରଭୁ ଘନଶ୍ୟାମ। କହ୍ନେଇକୁ ଛୁଇଁ ଦେଇ ଭାବୁଛି ସୁଦାମ ମୁକ୍ତି ମିଳିଗଲା ମୋତେ ଜନମ ଜନମ। ସାରା ଖାଲି ଖେଳଇ ଆନନ୍ଦ ଦୋଳରେ ବୁଲୁଛି ପୁଣି ଗୋପର ଗୋବିନ୍ଦ। କେନ୍ଦୁବାଡ଼ି ଧରି ହାତେ କରନ୍ତି ଲଉଡ଼ି ଭୋଗ ଖାଏ ନନ୍ଦ ପୁଅ ଘର ଘର ବୁଲି। କିଏ କେତେ ପ୍ରକାରର ପିଠା ପଣା କରି ବ୍ରଜବାସୀ ବାଢୁଥାନ୍ତି ଅତି ଯତ୍ନ କରି। କିଏ ଦିଏ କ୍ଷୀର ସର ଲହୁଣୀ ଖୁଆଇ କିଏ ପୁଣି ପଣତରେ ମୁହଁକୁ ପୋଛଇ। ଗୋପବାସୀ ଭାବୁଛନ୍ତି ବସି ମନେ ମନେ ଚୋର ଖଣ୍ଟ ବୋଲି ଆମେ କହୁଥିଲୁ ଦିନେ। ଆହା ସେଇ ହେଲା ଆଜି ଆମ ଗୋକୁଳ ରକ୍ଷକ ଚିହ୍ନି ନ ପାରିକି ଆମେ କରିଛୁ କଟାକ୍ଷ। ଧିକାର କରନ୍ତି ପୁଣି ନିଜେ ତ ନିଜକୁ ଶରଣ ପଶି ଧରନ୍ତି କାହ୍ନୁ ପୟରକୁ। କ୍ଷମା କରିଦିଅ ଆହେ ପ୍ରଭୁ ବାସୁଦେବ ଅଧମ ଅକ୍ଷମ ଆମେ ସମସ୍ତ ଯାଦବ। କହେ ଏଇ ପରା ଅସୁରଙ୍କୁ ମାରି ବକାସୁର ମାରିଥିଲା ପାଟି ତାର ଚିରି। କିଏ କହେ କାଳି ନାଗ ଦଳି ମାରିଥିଲା କିଏ କହେ ପୁତନାକୁ ଏଇ ନାଶ କଲା। କିଏ ପୁଣି ଭକତିରେ ପାଦ ଧୋଇ ଦେଇ
ସେ ପାଦ ଛୁଇଁ ଯିବି ମୁକ୍ତି ପାଇ କିଏ ପୁଣି କାହ୍ନା ପ୍ରେମେ ହୁଅଇ ପାଗଳ ଲୁଟି ପଡୁଥାଏ ପୁଣି ସେ